Hello everyone, welcome to my new vlog. ଆଜିକା ଆମର୍ ଘରର୍ ଲୋକ୍ ଯାଉଛନ୍ ଗାଁ, ମତେ ଛାଡ଼ି କରି। ଡ୍ରେସରେ କାହାର ପ୍ୟାଣ୍ଟ ସାର୍ଟ ଇଟା? ମତେ ଧରି କରି ଗୋଟେ। ଇ ପ୍ୟାଣ୍ଟ ସାର୍ଟ କାହାରଟା? ତୋରଟା? ନୂଆଟା ପିନ୍ଧଛୁ ଯେ, ସକ୍ସ ନି ପିନ୍ଧୁ କା? କାହିଁ ଯାଉଛୁ ରେ? ମତେ ଧରତା, ମତେ ଧରତା। କାହିଁ ଯାଉଛୁ? ମତେ ଧର ଗୋଟେ। ଗାଁ ଯାଉଛ? କେନ୍ ଗାଁ ଯାଉଛ? ଏ, କେନ୍ ଗାଁ ଯାଉଛ ରେ? ମୋର୍ କଥାକେ କିଏ ପଚରୁଛି? ଏ ବାବୁ, କିଏ କିଏ ଯାଉଛ ରେ ଗାଁ? କିଏ ଯାଉଛ କହିଦେ। ମା, ଦିଦି, ବାବା, ନା। ନା, ନା। ଏ, କାଣା ପିନ୍ଧୁଛ ହେଟା? ଜରି, ଜରି ରଖ ବେ। ହେଁ? ହେଟା କାଣା ବୋଲସନ୍? ଚପଲ ବୋଲସନ୍। କାହିଁ ଯାଉଛୁ କହ? ଏଁ? शाबाश बेटा, बहुत बढ़िया मुन्ना। ଆ, ଇନ ରହ, ଫଟୋଟେ ଘିଚମା, ଫଟୋଟେ ଘିଚମା, ଇନ ରହ। ଆଚ୍ଛା, ଆମର ଗାଁ ଯାଉଛ ରେ? କାମ ଯାଉଛ? ଏ, କାଁ କରୁଛୁ ଇଟା, ବର୍ଷା? ଗାଁ ଯିବା ପରେ, ଗାଁ ଯିବା। ଏ, କାଁ କରୁଛୁ? ଏ, ବାବୁ, ବାବୁ। ଏ, ର, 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 ବଟନ୍ ଲଗେଇ ଦେମା, ବଟନ୍ ଲଗେଇ ଦେମା। ଭଲସେ ଧର। ହଁ, ଟେକା, ଟେକା। ଇଆଡ଼େ ଦେଖ ରେ। ଏ ଭାଇ ତ ଫିକି ଦଉଛେ ବୁଆ, ଛେଲ୍ ଛୁଆକେ। ମୋର୍ ବାପା ପୂଜୁଛନ୍ ଗାଡ଼ି ଗାଁ ଯିବାର୍ ଲାଗି। ଏ, ତୁଇ କାହିଁ ଯାଉଛୁ ରେ? କାଏଁଥି ଯିବୁ? ଇଥି ଯିବୁ କାଏ? ଏ, ବସି ନି ପାରବା? ବସି ନି ପାରବା, ବସି ତୁମି ଦେ। ଏ, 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 ଏ। ଏ ପରେ ବିନି ନଗା। ଆରେ, ଆରେ, ଏଇ ଛୁଆ। ଏଇ ଛୁଆ। ଏ, ଇ ଦର୍ପଣେ କିଏ ଗୁଟେ ଅଛେ, ଦେଖା ଦେ। କିଏ ଗୁଟେ ହେଟା? ଏଇ ଛୁଆ। ଏଇ ଛୁଆ। ଏ ବିଲେଇ, ବିଲେଇ। ବିଲେଇ। ତୋ ଡ୍ରେସର ଭାଲୁ କାହିଁ ଗଲା? ଇନ ଥିଲା ଯେ, ଇନ। ନାଇଁ ନ? ଇନ କେନ ଗୋଟେ ଥିଲା କାହିଁ ଯେ? ଆରେ ରେ, ଚଷମା ପିନ୍ଧିଛେ। ତୋର ଚଷମା କାଁ କଲୁ? ତୋର ଚଷମା କାଁ କଲୁ? ଘରେ ଅଛି। ଘରେ ଅଛି। ତମର ଘରର ଲୋକର ସାଙ୍ଗେ କାଏ, ତୁମର ମା ବାପାର ସାଙ୍ଗେ ଯିବୁ କାଏ? କେନ୍ ନାନାଟା? କିଏ କହେଲା? କେନ୍ ନାନାଟା ପଚାର। କେନ୍ ନାନାଟା? ଆରେ ପୁରା ଟୁଣେ, କପଡ଼ା ପୁରା ଶୁଣେ। କେନ୍ ନାନାଟା ରେ? ହାଁ? ଅମରେଶ ପୁରୀ। ନା, ନା, ଫଟୋ ଫୁଟା ଘିଚୁଛୁ। ନେବା ବୋଲଛୁ କି? ତୋତେ ନେବେ କେଁ? କିଏ ନେବା? ମୁଇଁ ନେମି? ମୁଇଁ କାଁ ନେଇ ଯାଉଛେ, ମୁଇଁ ନେମି। ତୋତେ କିଏ ନେବା? ହଁ ବାବୁ। ହୁଁ କାଣା ହୁଁ? ତୋତେ ନେଇ ନିଅନ୍, ଖା। ଏ, ବାଃ! ଗାଡ଼ି ଆଏଲା କି ନି ଆଏଲା, ଆର୍ ଦୌଡ଼ି ଦୌଡ଼ି ପଲଉଛେ ରେ। ଆମର୍ ଗାଡ଼ିକେ ଛାଡ଼ି ଦେଲା ଆରୁ। ଚୁଲୁ, ତୁଇ ପରେ ଆମର୍ ସାଙ୍ଗେ ଯାଉଥିଲୁ, ମୋର୍ ମା ବାପାର୍ ସାଙ୍ଗେ? ହେଁ? ଏ, କାଣା ଖାଉଛୁ ରେ? କାଣା ଖାଉଛୁ? ଇଟଲି ଖାଉଛୁ? ହଁ, କେନ୍ତା ଲାଗୁଛି? ସନ୍ତଲା ତ ଦେଖଲା ବେଲେ ଯେ ଘରୁ ନି ବାହାରବାର୍ କଲି। ଟାଟା, ଟାଟା। ଆଗ ଜଲଦି ଆବ। Okay. Thanks for watching.